မႂ်ႇသုင်ၶႃႈၼေႃႈ မိူဝ်ႈၼႆႉၵေႃႈ လႆႈမႃးဢဝ်တူၺ်းၼႃးထႅင်ႈယဝ်ႉၶႃႈၼေႃႈ။ ၵေႃႈမီးသွမ်ႈမႃးလႆႈ ၶၢဝ်းတၢင်း 2 လိူၼ်ပၢႆၼႆၶႃႈၼေႃႈ။ ၶဝ်ႈၼႃးၵေႃႈ မၼ်းယဝ်ႉၶႃႈ ၼႆၶႃႈၼေႃႈ။ မၼ်းတိုင်ႇယဝ်ႉၶႃႈၼေႃႈ။ ၼႆႉၵေႃႈ တေပဵၼ်ၶဝ်ႈၸဝ်ႈဢူၼ်ႈ ပဵၼ်ၶဝ်ႈၸဝ်ႈၶႃႈၼေႃႈ။ ဢသၢၵ်ႈလႆႈ 2 လိူၼ်ပၢႆၵေႃႈ မၼ်းယဝ်ႉၼႆၶႃႈၼေႃႈ။ ပေႃးဝႃႈ မွၵ်ႈၶၢဝ်းတၢင်း 3 လိူၼ်တႄႉ ၶဝ်ႈလႆႈသွင်သႃႇယဝ်ႉၶႃႈ။ ဢေႃႈ တီႈၼႃးၵေႃႈ ႁူၵ်ႉၼႃႇၶႃႈၼေႃႈ ပၢတ်ႇပႆႇယဝ်ႉၶႃႈ။ ထႅင်ႈမွၵ်ႈ 15 ဝၼ်းတႄႉ ၶဝ်ႈၼႆႉ ၶႂ်ႈဢွၵ်ႇပူၼ်ႉဢဝ်ၶႃႈၼႃႇ ႁူင်းမၼ်း။ မိူဝ်ႈလဵဝ် တိုၵ်ႉမၼ်းလႅမ်ဝႆႉၶႃႈ။ ဢူဝ်ႈ မႃးလိူင်ႇၵႃႈၶႃႈၼေႃႈ မီးပုၼ်ႉသၢမ်ၽၵ်း။ ၶဝ်ႈၼႆႉၵေႃႈ တေပဵၼ်ယူႇ 2 သႅၼ်းၼႆၶႃႈၼေႃႈ။ ၸႃႉ တၢင်းတႂ်ႈၼႆႉ ၵႃႈမၼ်းလုတ်ႈၼႆၶႃႈၼေႃႈ ၵေႃႈလႄႈ ၵဵပ်းဢဝ်ၵႃႈ ၶဝ်ႈၸဝ်ႈဢူၼ်ႈမႃးသွမ်ႈၼႆၶႃႈၼေႃႈ။ ယဝ်ႉၵေႃႈ တၢင်းၼိူဝ်ၼႆႉၵေႃႈ တေပဵၼ်ၶဝ်ႈၸဝ်ႈၵႅၼ်ႇၼႆၶႃႈ။ တၢင်းပွတ်းတၢင်းၼိူဝ်ၼႆႉၵေႃႈ ပၢတ်ႇတႄးမၼ်းယဝ်ႉၼႆၶႃႈၼေႃႈ။ ၵိုတ်းၸၼ်ႇပွတ်းတၢင်းတႂ်ႈၼႆႉၶႃႈ ဢၼ်ပႆႇယဝ်ႉ။ ႁဝ်းတေမိူဝ်းဢႅဝ်ႇတူၺ်း တၢင်းပွတ်းတၢင်းၼိူဝ်ပုၼ်ႉၶႃႈၼေႃႈ။ လႆႈ 4-5 ဝၼ်းယဝ်ႉၼႆၶႃႈၼေႃႈ လႆႈမႃးတူၺ်းၼႃးၶႃႈ။ ၽူမ်မႃးတူၺ်းပွၵ်ႈၼႆႉၵေႃႈ ၶဝ်ႈမၼ်းၼႆႉ သမ်ႉပေႃးမၼ်းတႅမ်ႇဢဝ်ၼႆၶႃႈၼေႃႈ။ ၵေႃႈၼႃႇ ၶဝ်ႈၸဝ်ႈၵႅၼ်ႇၼႆႉတႄႉ ပႆႇၼၼ်ႉလီၶႃႈၼေႃႈ။ ဢေႃႈ ဢၼ်ၼႆႉၵေႃႈ မၼ်းဢွၵ်ႇၶႃႈၼႃႇ ၼႆႉၶႃႈ မၼ်းလၢႆးဢေႃႈၶႃႈ။ ပိူၼ်ႈႁွင်ႉဝႃႈ ၶဝ်ႈမၼ်းလၢႆးၼႆၶႃႈၼေႃႈ။ ၼေႃႇမႆႉၵေႃႈ ယၢဝ်းၼႃႇၶႃႈၼေႃႈ။ မိူဝ်ႈလဵဝ် ယူႇၼႂ်း 8 လိူၼ်ၼႆၶႃႈၼေႃႈ။ ပေႃးဝႃႈ 9 လိူၼ်ၼႆ ၶႂ်ႈပူၼ်ႉၽူၺ်းယဝ်ႉၶႃႈ ၼေႃႇမႆႉၼႆၶႃႈၼေႃႈ။ ၼႆႉၶႃႈ ၶဝ်ႈၸၢၼ်းၼႆႉၼႆႉ ဢသၢၵ်ႈလႆႈ 2 လိူၼ်ပၢႆၶႃႈၼေႃႈ၊ ပၢႆ 2-3 ဝၼ်းၼႆႉၶႃႈ။ ၵေႃႈသမ်ႉပေႃးမၼ်းမိူၼ်ၼႆဢေႃႈၶႃႈၼေႃႈ။ ပေႃးဝႃႈမွၵ်ႈၶၢဝ်းတၢင်း 3 လိူၼ်ပၢႆတႄႉ လႅပ်ႈတေလႆႈပၢတ်ႇဢေႃႈၶႃႈၼေႃႈ။ မွၵ်ႈၵႃႈဝၢႆးၵၢင်ဝႃႇၸိူင်ႉၼႆတႄႉ လႆႈပၢတ်ႇဢေႃႈၶႃႈ။ ၼႆႉၶႃႈ မၼ်းလၢႆးဢေႃႈၶႃႈၼေႃႈ။ ၼႆႉၶႃႈ။ ၶဝ်ႈၼႃးၼႆႉ ၸမ်တေတိုၵ်ႉဢွၵ်ႇမႃးၼႃႇ၊ တိုၵ်ႉဢွၵ်ႇမႃး မႅၼ်ႈဢွၵ်ႇမႃးၸိူင်ႉၼႆၶႃႈ။ ပႆႇ မွၵ်ႇပႆႇၵီႈၶႃႈ။ မွၵ်ႇဢၼ်ၵေႃႈ မွၵ်ႇတိုၵ်ႉၵီႈၸိူင်ႉၼႆ၊ တႄႇသမ်ႉမီးၸိူင်ႉၼႆၶႃႈၼႆႉ။ ၼႆႉၶႃႈ ယူႇယူႇၵေႃႈ ဢွၵ်ႇမႃးႁဵတ်းပဵၼ်ၵွင်ပဵၼ်ၵွင်ဝႆႉ ၸွမ်းႁူဝ်တီႈၼႃးၸိူင်ႉၼႆၶႃႈ။ လိူဝ်သေဢၼ်ၼႆႉ ဢမ်ႇၵႃးၶႃႈၼႃႇ သမ်ႉမီးၼူၵ်ႉပိတ်ႇၶႃႈၼႃႇ။ လူင်းၶိပ်ႇၵိၼ် ၼမ်ႉၼူမ်းမၼ်း ၸွမ်းၸႄႈလႅၼ်ထိူၼ်ႇပုၼ်ႉၶႃႈ ပဵၼ်ၼူၵ်ႉလၢႆလၢႆၶႃႈၼႃႇ။ ပီၼႆႉတႄႉ တူဝ်ယႃႉတူဝ်ၵဝ်းၵႅမ်ႈၼႃႇၶႃႈ။ ၼႃႇၶႃႈ ၼူၵ်ႉပိတ်ႇ ပေႃးလမ်ဢသဵင်ႈၶႃႈၼႃႇ ၸွမ်းလႅၼ်ၼင်ႇၼိုင်ႈၶႃႈ။ ၶဝ်ႈၼႃးၸမ်တေလႆႈၵိၼ်ၼႆၶႃႈၼႃႇ သမ်ႉမီးတူဝ်မႃးၸိမ်းဢၼ်တၢင်းၶႃႈ။ တူဝ်ၸိမ်းမၼ်းၵေႃႈ ၼမ်ၼႃႇၶႃႈၼႃႇ။ မႃးတူၺ်းၵၼ်ၼႆၶႃႈ။ မၼ်းၶူပ်းၼႆႉ ဢမ်ႇၸႂ်ႈဝႃႈ ၶူပ်းတဵမ်တဵမ်ၶႃႈၼႃႇ ၼႆၶႃႈ။ ၼႆၶႃႈ ႁွႆးၶဵဝ်ႈမၼ်းၶူပ်းၶႃႈ။ မၼ်းၵၢၼ်ႉၶိုၼ်ႈမႃးၸွမ်းၵေႃမၼ်းၼႆႉ မၼ်းမႃးၶူပ်း ဢဝ်ႁိမ်းၶေႃးႁူင်းၼႆၶႃႈၼႆႉ။ ဢမ်ႇႁူႉဝႃႈပဵၼ်မဵဝ်းသင်ၶႃႈၼႃႇ။ တေဝႃႈပဵၼ်ၼူသင် ပေႉၶူပ်းသုင်၊ တေဝႃႈပဵၼ်ၼူၵ်ႉ သမ်ႉလႅပ်ႈၸႂ်ႈၶႃႈ။ ၼၼ်ႉၶႃႈ ငဝ်းယူႇပုၼ်ႉၼႃႇ ၼႆၶႃႈ။ ၼႆႉ မၼ်းတေမႃးၶူပ်းမွၵ်ႈၵႃႈၼႆႉ ၼႆၶႃႈ။ ဢၼ်ၼႆႉ ပဵၼ်ပိတ်းပဵၼ်ပွတ်းဝႆႉ။ ၵၢၼ်ႉၶိုၼ်ႈၶူပ်းသုင်ၼႃႇၶႃႈၼႃႇ။ ၼႆၶႃႈ ၸွမ်းတဵင်းၵေႃႈ တေပဵၼ်ၸိူင်ႉၼႆ ၼႆၶႃႈ။ ဢဝ်ၵႂႃႇၶူပ်းပဵၼ်ၵွင်ပဵၼ်ၵွင်ၶႃႈ။ ပီၼႆႉတႄႉ ၶဝ်ႈလႆႈတိုၼ်းယုပ်ႈယွမ်းဢဝ်ၶႃႈ။ ပေႃးဝႃႈမၼ်းမီးတူဝ်ၵဝ်ႇႁဵတ်းၼႆတႄႉ ၶႃႈႁဝ်းၵေႃႈ လဵပ်ႈတူၺ်း တၢင်းလႅၼ်တၢင်းပုၼ်ႉၶႃႈ။ ၶဝ်ႈၼႃးၼႆႉ ပႆႇတၼ်းဢွၵ်ႇႁူင်းၶႃႈၼေႃႈ။ ၼူၼႆႉ လိူင်ႇၵႅမ်ႈၼႃႇၶႃႈၼႃႇ ပီၼႆႉၼႃႇ။ ၼႆၶႃႈ လႅဝ်ပႅတ်ႈၶႃႈၼေႃႈ။ ဢလူဝ်း လွၵ်းၼႆႉတႄႉ သင်ထုၵ်ႇဢမ်ႇလႆႈပၢတ်ႇၶႃႈၼေႃႈ။ တၢမ်းလႅၼ်ထိူၼ်ႇၶႃႈ။ ၼႆၶႃႈ ႁွႆးယုင်ႈယွႆႈၶႃႈ။ ၵေႃႈဝႃႈ ပီၼႆႉၼႆႉ မၼ်းပဵၼ်ပီငႃႉမႆႉသၢင်းၼႆၶႃႈၼေႃႈ၊ မႆႉသၢင်းၶီၶႃႈ။ ၼူလိူင်ႇ ၵႆႇထိူၼ်ႇလိူင်ႇ ၼႆၶႃႈ။ ၶဝ်တေမႃးၶူပ်းၵိၼ် တူၼ်ႈမၼ်းၶႃႈ၊ ဢၼ်တိုၵ်ႉလီဢွၵ်ႇမႃး လီၼုမ်ႇမၼ်းၶႃႈၼေႃႈ၊ ဢၼ်ပဵၼ်ႁူင်းၶဝ်ႈၼုမ်ႇ ဢၼ်တိုၵ်ႉမၢၼ်းၼၼ်ႉၶႃႈ။ ႁဝ်းမႃးတူၺ်းတၢင်းၼိူဝ်ၼႃႇ။ လူဝ်ႇ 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 ၼူၼႆႉတႄႉ ပေႇၸႂ်ၼေႃႈ။ ၼႆၶႃႈ ၵႃႈၼႆႉၵေႃႈ ၵွႆပေႇၸႂ်။ ဢမ်ႇမီးၶႃႈၼႃႇ တူၼ်ႈမၼ်းၶႃႈ လိူဝ်တႄႇတေႃမၼ်း။ ဢမ်ႇႁူႉဝႃႈ တေၵႄႈၶႆၸိူင်ႉႁိုဝ်ၼႆၶႃႈၼေႃႈ။ ၼူၶူပ်းၶဝ်ႈၼႃး တေၵႄႈၶႆၸိူင်ႉႁိုဝ်ၼႆၶႃႈၼေႃႈ။ ၽႂ်ႁူႉလၢႆးမၼ်း ၸွႆႈၶွမ်ႇမႅၼ်ႉ သျႄး ၶွမ်ႇမႅၼ်ႉၶဝ်ႈမႃး မွၵ်ႇၽွင်ႈၶႃႈၼေႃႈ။ ၼူၼႆႉၵေႃႈ တေပဵၼ်ၼူၸႃႉဢၼ် တူဝ်လဵၵ်ႉလဵၵ်ႉၶႃႈ တၢၼ်ႇႁူဝ်မီးမိုဝ်း ဢမ်ႇၵူဝ်ၼမ်ႉၶႃႈၼေႃႈ လုၺ်းၼမ်ႉၶဝ်ႈၵႂႃႇၶႃႈ။ ဢမ်ႇၸႂ်ႈဝႃႈ ဢမ်ႇမီးၼမ်ႉၶႃႈၼေႃႈ ၼႆၶႃႈ။ ၶူပ်းၶၢတ်ႇမူတ်းယဝ်ႉၶႃႈ။ ဢၼ်တူၼ်ႈသီလိူင်လိူင်ၼႆႉ တူၼ်ႈၶၢတ်ႇမူတ်းယဝ်ႉၶႃႈၼႃႇ။ ၼႆၶႃႈ ၸႃႉဢၼ်ပဵၼ် ၸႃႉၸိူဝ်းၼၼ်ႉၼႆႉ မၼ်းတေပဵၼ်ၶဝ်ႈၸဝ်ႉ မၼ်းပဵၼ်ၶဝ်ႈၸဝ်ႉႁွမ်ၶႃႈၼေႃႈ သႅဝ်မၼ်းၵေႃႈႁွမ်။ ၶဝ်ႈၼႆႉ ပႆႇတၼ်းလႆႈ ၶဝ်ႈၼႆႉ ပႆႇတၼ်းလႆႈဢွၵ်ႇႁူင်း ၼူၶူပ်းၵိၼ်မူတ်းယဝ်ႉၼႆၶႃႈ။ ဢမ်ႇသင်ထုၵ်ႇမႃးၼႆ ပီၼႆႉၼႆႉ ၶဝ်ႈၸၢင်ႈၵႃႈလိူဝ်ၵဝ်ႇၼႆၶႃႈၼေႃႈ၊ ၸၢင်ႈတေၵႃႈၶိုၼ်ႈမႃးလိူဝ်ဢၼ်ပီပူၼ်ႉမႃးၼႆႉၼႆၶႃႈၼေႃႈ။ ၵွပ်ႈဝႃႈ မီးတူဝ်ယႃႉတူဝ်ၵဝ်းၵႅမ်ႈၼႃႇၼႆၶႃႈ။ လွၵ်းၶႃႈၼႃႇ ၸၢၼ်ႈတၢမ်းလႅၼ်ထိူၼ်ႇၼႆႉ ၶႂ်ႈမိူၼ်ၵၼ်သဵင်ႈမူတ်းယဝ်ႉၶႃႈ။ တီႈၼႆႈၵေႃႈ ၶဝ်ႈသမ်ႉပႆႇတၼ်းၵႄႇၶႃႈၼႃႇ လူမ်ႉဢဝ်ၶႃႈ။ ၼႆႉၵေႃႈ တေပဵၼ်လွၵ်းႁူဝ်တၢင်း တၢင်းပုၼ်ႉၵေႃႈ တေပဵၼ်ၼူၵ်ႉဢၼ်လႂ်ၶႃႈ၊ ၼူၵ်ႉပိတ်ႇ ၼူၵ်ႉပိတ်ႇ။ ၸူဝ်ႈ ၸူဝ်ႈ ၼၼ်ႉၶႃႈ ပဵၼ်ၽုင်ပုၼ်ႉၶႃႈ။ ၼူၵ်ႉၼႆႉ ၶဝ်ႈပႆႇတၼ်းၵႄႇၶႃႈၼႃႇ၊ မၼ်းမႃးႁိပ်ႇၵိၼ်ၼမ်ႉၼူမ်းမၼ်း ဢၼ်တိုၵ်ႉတေၵၢမ်ႈၼႆႉၶႃႈၼႃႇ။ ဝႃႈၼူၵ်ႉႁိပ်ႇဢဝ်ၼႆ ၶဝ်ႈၼႆႉတေဢမ်ႇမၢၵ်ႈဢဝ်ၶႃႈ။ ၼႆႉ ပွၵ်ႉတၢင်းၼႆႉ သင်ၶႂ်ႈဢွၵ်ႇၼမ်ဝႆႉၶႃႈၼေႃႈ။ ၼူၵ်ႉၵေႃႈ တေမႃးတွမ်တၢင်းၼႆႉ။ ၼူၵ်ႉပီတ်ႇၶႃႈ ၵႂၢၼ်းဢဝ်ၸွမ်းႁူင်းၸိူဝ်းပုၼ်ႉၶႃႈ။ ထူဝ်း ထူဝ်း။ မႃးတူၺ်းတၢင်းလွၵ်းၼႆႉ လူႉၼႆႉၶႃႈၼေႃႈ။ ၼႆႉၶႃႈ ယူႇၵေႃႈ ၵႂႃႇၵိၼ်ပဵၼ်ယွမ်ႇ ပဵၼ်ယွမ်ႇႁႂ်ႈၼႆၶႃႈ။ ဢူဝ်း တီႈဢၼ်လိူင်လိူင်ႁႂ်ႈၼႆလႄႈ ဢမ်ႇၵိုတ်းဢဝ်ၶႃႈၼႃႈ။ ၼၼ်ႉၶႃႈ ယီႈပုၼ်ႉတင်းသွင်ယွမ်ႇ ၵိုတ်းတွင်းဝႆႉၶႃႈ။ ဢၼ်ၼႆႉပဵၼ်ႁွႆးၼူၶႃႈၼႃႈ။ ၼႆႉၶႃႈ ႁၼ်လႅၼ်ယူႇလီၶႃႈၼႃႈ။ ၼႆႉၶႃႈ ဢၼ်ၼႆႉၵေႃႈ ပဵၼ်တၢမ်းတိုဝ်ႉၶႃႈၼႃႈ။ ၼူၼႆႉ မၼ်းတေယူႇၸွမ်းတိုဝ်ႉၸိူင်ႉၼႆၶႃႈ။ ယဝ်ႉၵေႃႈ မၼ်းလူင်းမႃး ၶူပ်းၶဝ်ႈၸိူင်ႉၼႆ။ ၼႆႉၶႃႈ ၶူပ်းလႅဝ်ပႅတ်ႈၶႃႈၼေႃႈ။ တူၼ်ႈၸၢၼ်ႈ မၢၼ်ႈဢွၵ်ႇမႃးပဵၼ်ႁူင်းၶဝ်ႈၸိူင်ႉၼၼ် ၶဝ်ၶူပ်းၵိၼ်မူတ်းယဝ်ႉၶႃႈ။ ၼႆႉၶႃႈ ၼူၼႆႉ တၢႆပႅတ်ႈတီႈၼႆႈတူဝ်ၶႃႈၼေႃႈ။ ၼႆႉၶႃႈ ၼႆႉၵေႃႈ ဢမ်ႇလႆႈဢွႆႇယႃၵေႃႈၶႃႈၼႃႈ၊ တႄႇဝႃႈ မၼ်းတၢႆႁင်းၵူၺ်းမၼ်း။ မႃးၶူပ်းၵိၼ်ၶဝ်ႈႁဝ်း ယဝ်ႉၵေႃႈ ၽီတေႃႇမၢပ်ႇ မၼ်းတၢႆႁင်းၵူၺ်းမၼ်းၶႃႈ။ ဢၼ်ၼႆႉပဵၼ်ၼူလူင်ၶႃႈၼေႃႈ၊ မၼ်းတေမီးတင်းၼူလူင်ၼူဢွၼ်ႇ။ မႃးတီႈၼႆႈထႅင်ႈ၊ ၼႆႉ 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 ၼႆႉၵေႃႈ ပဵၼ်ႁွႆးၼူၵူပ်း။ ဢူဝ်း မိူဝ်ႈၼႆႉတႄႉ ဢမ်ႇလႆႈပၢတ်ႇယဝ်ႉၶႃႈ၊ ၼူပၢတ်ႇပႅတ်ႈမူတ်းယဝ်ႉ။ တီႈၼၼ်ႈထႅင်ႈယွမ်ႇၼိုင်ႈ။ ၼႆႉၵေႃႈ ၸၢင်ႈၸွမ်းဢဝ်မႃးၶူပ်းၵိၼ်ၼိူဝ်မႆႉႁိၼ်ၵုၼ်ၵၢင်ၼမ်ႉ ၼႂ်းလွၵ်းၼႃးၼႆႉ။ မီးၼၼ်ႉထႅင်ႈယွမ်ႇၼိုင်ႈ။ ၸၢင်ႈၸပ်းလႅၼ် ၸပ်းလႅၼ်ၼႆႉ ဝႆႉၼမ်ၼႃႇၶႃႈ။ ၼႆႉၶႃႈ ၸၢင်ႈၸပ်းလႅၼ်တင်းႁူဝ်တိုဝ်ႉၼႆႉၼႃႇ။ ႁၼ်ႁွႆးမၼ်းယူႇၶႃႈၼႃႇ၊ ဢမ်ႇမီးႁူင်းဢေႃႈ။ ၶႂ်ႈၸွတ်ႇၸႅတ်ႈဢေႃႈ ၵူႈလွၵ်းဢေႃႈၶႃႈၼေႃႈ၊ ပေႃးၸၢင်ႈတင်းၼႂ်းလူႉၼႆႉၶႃႈ။ ၸိူဝ်းၸႃႉဢၼ်ပဵၼ်ၸဝ်ႈၼႃး ဢၼ်သႂ်ႇၶဝ်ႈၸဝ်ႉ တီႈလႂ်သေဢမ်ႇဝႃႈၶႃႈၼႃႇ ၸွင်ႇမီးၽႂ်မိူၼ်ၸိူင်ႉၼႆၽွင်ႈၶႃႈ။ သင်ဝႃႈမီးၼႆၵေႃႈ ၸွႆႈၶွမ်ႇမႅၼ်ႉၶဝ်ႈမႃးမွၵ်ႇၽွင်ႈၶႃႈၼေႃႈ။ သင်ဝႃႈၽႂ်မီးလၢႆးၵႄႈၶႆမၼ်းၸိူင်ႉႁိုဝ်ၼႆၵေႃႈ ၸွႆႈၶွမ်ႇမႅၼ်ႉၶဝ်ႈမႃးမွၵ်ႇၽွင်ႈၶႃႈ။ ၼႆၵေႃႈ ဢမ်ႇႁူႉၶႃႈၼႃႇ လၢႆးၵႄႈၶႆမၼ်း။ တေဝႃႈဢဝ်ယႃမႃးၼႆၵေႃႈ သမ်ႉတေဢမ်ႇၼႅင်ႇလႆႈၶႃႈၼေႃႈ။ ၼၼ်ႉၶႃႈ မိူၼ်ပိူၼ်ႈပၢတ်ႇလီလီဢႃႈ။ ၼႆႉၶႃႈ ၸွမ်းႁူဝ်တႄႉ ႁူဝ်တိုဝ်ႉၼႆႉၵေႃႈ ပဵၼ်ၵွင် ပဵၼ်ၵွင် ယုင်ႈယွႆႈၶႃႈ ၸွမ်းလႅၼ်ၼႆႉ။ ဢေႃႈ ၼႆႉၶႃႈၼေႃႈ တူၼ်ႈမၢၵ်ႇလိူင်ႇၵႃၶႃႈ မီးယူႇႁိမ်းလႅၼ်ၼႃးၼႆႉၶႃႈၼေႃႈ မီးဝႆႉသွင်ၽၵ်းၶႃႈ ပဵၼ်မူတ်ႉလၢႆလၢႆၶႃႈၼေႃႈ ပႂ်ႉဝႆႉ။ ပေႃးဝႃႈမၼ်းပဵၼ်တူၼ်ႈမၢၵ်ႇလိူင်ႇၵႃၼႆ ႁဝ်းၵေႃႈတေဝဵၼ်ႉဝႆႉၵိၼ်မၢၵ်ႇမၼ်းၼႆၶႃႈၼေႃႈ။ ႁဝ်းၵေႃႈဢမ်ႇၽၼ်းပႅတ်ႈၶႃႈ။ ၶဝ်ႈၼႆႉၵေႃႈ ႁဝ်းသွမ်ႈမႃး မီးၶၢဝ်းတၢင်း 63 ဝၼ်း မိူဝ်ႈၼႆႉၶႃႈၼေႃႈ။ ဢသၢၵ်ႈ 63 ဝၼ်းၼႆႉ ၶဝ်ႈၼႆႉ သမ်ႉပေႃးမၼ်းလၢႆးယူႇၼႆၶႃႈၼႃႇ။ ပီၼႆႉ ၶဝ်ႈၼႆႉ ဢွၵ်ႇႁူင်းၸဝ်ႉတႄႉၶႃႈၼေႃႈ။ ၶဝ်ႈၵေႃႈ သွမ်ႈၵေႃႈသွမ်ႈၸဝ်ႉ ဢွၵ်ႇၵေႃႈဢွၵ်ႇႁူင်းၸဝ်ႉၼႆၶႃႈၼေႃႈ။ ဢေႃႈ လူတ်ႉလွႆၵၢၼ်ႉလူင်းမႃးတီႈၼႂ်းၼႃးၼႆႉၶႃႈၼေႃႈ။ ၶဝ်ႈၼႃးၼႆႉ ၵွႆၼမ်ပေႇၸႂ်ၶႃႈ ဢလူဝ်း။ ၼၼ်ႉၶႃႈ မၼ်းၵၢၼ်ႉလူင်းမႃးတီႈလွႆၼၼ်ႉၶႃႈၼေႃႈ။ မၼ်းပဵၼ်ၼမ်ႉႁွင်ႈၼႃးတၢင်းၼိူဝ်ၼၼ်ႉၶႃႈ ၵၢၼ်ႉလူင်းမႃးၶႃႈ။ ယဝ်ႉၵေႃႈ ႁႆႇတူၵ်းမႃးၼႂ်းၼႃးႁဝ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၶဝ်ႈၸဝ်ႉၼႆၶႃႈၼေႃႈ။ တီႈလႂ်ၵေႃႈ ပႆႇထိုင် ႁဝ်းသမ်ႉထိုင်ၼႆၶႃႈ။ တီႈၼႆႈၵေႃႈ သမ်ႉမီးလိၼ်ၵိူၼ်ႇသႂ်ႇထႅင်ႈဢေႈ၊ သမ်ႉမီးတူဝ်မႃးၶူပ်းထႅင်ႈဢေႈ၊ သမ်ႉမီးၼူၵ်ႉၵိၼ်ထႅင်ႈဢေႈ ၼႆၶႃႈၼႃႈ။ ပဵၼ်တူဝ်ယၢတ်ႈတူဝ်ၵဝ်ႉလၢႆလၢႆၶႃႈ။ ၼႆၶႃႈ ၸွင်ႇႁၼ်ၶႃႈ။ ၶဝ်ႈၼႃးၼႆႉ သမ်ႉပေႃးတေဢွၵ်ႇႁူင်းယဝ်ႉၶႃႈၼႃႈ၊ လႅမ်ဢဝ်ၶႃႈၼႃႈ။ ၼႆၶႃႈ ထႅင်ႈမွၵ်ႈ 10 ဝၼ်းၼႆႉၵေႃႈ ၶႂ်ႈပူၼ်ႉမူတ်းယဝ်ႉၶႃႈၼႃႈ။ ၶဝ်ႈမၢၼ်ႈလႅမ်ဢဝ်ၶႃႈ။ တႄႇဝႃႈ သမ်ႉမီးလွႆၼႆႉ ၵိူၼ်ႇတူၵ်းမႃးၶႃႈၼႃႈ။ ဢဝ်ၶဝ်ႈၼႆႉ ၵွႆပႅတ်ႈၵႂႃႇၼမ်ဝႆႉၼႆၶႃႈၼႃႈ။ ဢူဝ်ႈ မၼ်းၵိူၼ်ႇမိူဝ်ႈလႂ် ဢမ်ႇႁူႉၶႃႈၼေႃႈ။ ၵေႃႈဢမ်ႇလႆႈမႃးတူၺ်း မီး 4-5 ဝၼ်းၶႃႈ။ ဢူဝ်ႈ ၶဝ်ႈၼႆႉၵွႆ ၵွႆၼမ်ဝႆႉၶႃႈၼႃႈ။ ဢူဝ်ႈ ၼႆႉထိုဝ်လႃႇ ၸိူင်ႉၼႆဢေႈ။ ၼၼ်ႉၶႃႈ ထၢင်ႇၼႂ်းၼမ်ႉႁွင်ႈတၢင်းၼိူဝ်ၼႆႉၶႃႈၼေႃႈ ၼပ်ႉတီႈ ပဵၼ်ႁူးပွင်ႇဝႆႉလႄႈ မၼ်းဢဝ်လူင်းမႃးၸွမ်းႁူးလႄႈ ဢဝ်လိၼ်ၼႆႉ ၵိူၼ်ႇလႆလူင်းမႃးၶႃႈၼေႃႈ။ ၵေႃမႆႉႁဝ်းၵေႃႈ မီးဝႆႉတီႈၼႆႈ ၵေႃၵႂႃႇဢဝ်ၶႃႈ မီးဢဝ်ၶႃႈ။ ၼႆႉၶႃႈ လိၼ်ယင်းပိုတ်ႇၶႃႈၼႃႇ လူမ်ႇလူင်း လူမ်ႇလူင်းၶႃႈ။ မႆႉၸလွမ်ႉ တိုၵ်ႉၼေႃႇဝႆႉၶႃႈ။ ၼႆႉၵေႃႈ တင်းသဵင်ႈတင်းမူတ်း တေၵႂႃႇတႃႇၶဝ်ႈမွၵ်ႈထူင်ၶႃႈၼေႃႈ။ ဢၼ်မၼ်းလုၵ်ႉၵွႆၵၼ်ၼႆႉ။ မီးပႃးတင်းၵေႃမႆႉသၢင်းၶႃႈၼေႃႈ၊ လူင်းမႃးမီးၼႂ်းလွၵ်းၼႃးၶႃႈ။ လိၼ်ၵၢၼ်ႉလူင်းမႃးတူၵ်းသႂ်ႇၼႂ်းႁွင်ႈၼႆႉ တၼ်မူတ်းယဝ်ႉၶႃႈ။ ၼမ်ႉၵေႃႈဢမ်ႇၸၢင်ႈလႆယဝ်ႉၶႃႈၼေႃႈ။ ယဝ်ႉၵေႃႈ တေလႆလူင်းဢဝ်တၢင်းၼႂ်းၼႃးၼႆႉ သဵင်ႈမူတ်းၶႃႈ ၵေႃႈပဵၼ်ၼမ်ႉ။ ၼေႃႇမႆႉၸရွမ်းၶႃႈၼေႃႈ ဢွၵ်ႇမႃးပီႈၸႂ်ၶႃႈ။ ၼိုင်ႈႁၢင် သွင်ႁၢင် သၢမ်ႁၢင် သီႇႁၢင် ႁႃႈႁၢင် ႁူၵ်းႁၢင် ၸဵတ်းႁၢင် မီးပႅတ်ႇႁၢင်ၶႃႈၼေႃႈ။ လႆႈပႅတ်ႇလႅမ်ႈၶႃႈ။ ၵဝ်ႈလႅမ်ႈ 10 11 လႅမ်ႈ 12 လႅမ်ႈ 13 လႅမ်ႈၶႃႈၼေႃႈ။ တေလႆႈမႆႉတႄႉ 13 လႅမ်ႈ။ ႁဝ်းၶိုၼ်ႈၵႂႃႇတူၺ်း တီႈဢၼ်မႆႉ တီႈဢၼ်ၼမ်ႉၵိူၼ်ႇလူင်းမႃး ဢၼ်လိၼ်ၵိူၼ်ႇလူင်းမႃးၶႃႈၼေႃႈ။ ဝႃႈမၼ်းပဵၼ်သင်လႄႈ မၼ်းၵိူၼ်ႇလူင်းမႃးၼႆၶႃႈ။ ၵမ်းႁဝ်းၶိုၼ်ႈၵႂႃႇၸွမ်းႁွႆးၼမ်ႉ ဢၼ်လႆလူင်း ဢဝ်လိၼ်ၵိူၼ်ႇလူင်းမႃးၼၼ်ႉၶႃႈ။ ဢဝ်လူင်း မိုၼ်ႇၵေႃႈမိုၼ်ႇၼႃႇၶႃႈ။ ၼႆႉၶႃႈ တၢင်းၼမ်ႉ ပႃးဢဝ်လိၼ်လူင်းၵႂႃႇ ၽုၵ်ႇသႂ်ႇၼႂ်းၼႃးၼၼ်ႉ တဵမ်မူတ်းၶႃႈၼေႃႈ။ ဝၢႆး။ ဢေႃႈ ၼႆႉၶႃႈၼႃႇ မၼ်းၵိူၼ်ႇဢဝ်ၵႃႈၼႆႉလူင်းၵႂႃႇၶႃႈ။ ၼႆႉၶႃႈ။ ၼၼ်ႉၶႃႈ။ ပဵၼ်ႁိုၵ်းလူင်ယဝ်ႉၶႃႈၼေႃႈ။ တၢင်းၼိူဝ်ၼႆႉၵေႃႈ တေမီးႁွင်ႈၼမ်ႉၶႃႈ။ ႁွင်ႈၼမ်ႉၼႃး တၢင်းၼိူဝ်ၼႆႉ တေမီးၼႃးထႅင်ႈတူင်ႈၼိုင်ႈၶႃႈၼေႃႈ။ ဢေႃႈ ၼႆႉၶႃႈ ၼမ်ႉႁွင်ႈဢၼ် မၼ်းပွင်ႇသေလႄႈ လႆလူင်းၵႂႃႇတၢင်းတႂ်ႈၼႆႉ မႃးတူၺ်းႁူးမၼ်းၶႃႈၼေႃႈ။ မၼ်းပႅပ်ႈပွင်ႇတီႈလႂ်ၶႃႈ။ ပႅၼ်ႇႁွင်ႈမၼ်းတႄႉ ဢမ်ႇၵွႆၶႃႈ။ ၼမ်ႉၼႆႉ မၼ်းတေလူင်းၵႂႃႇ ၸွမ်းႁူးတိုဝ်ႉၸိူင်ႉၼႆၶႃႈၼေႃႈ။ ဢမ်ႇႁၼ်ႁွႆးမၼ်းၶႃႈ။ ဢူဝ်ႈ မၼ်းပွင်ႇၵႃႈလႂ်လႃႇၼႆမႃး။